ມາຊົມສວນ ໃຫ້ມາເກັບໝາກພ້າວ ເຈົ້ານາຍສັ່ງໃຫ້ມາເກັບໝາກພ້າວ. ຝາກກົດໄລ ກົດແຊ ໃຫ້ກົດຕິດຕາມດ້ວຍນະຄັບ. ນີ້ ມີໝາກພ້າວກິນ ມະນາວກໍມີ ກ້ວຍກໍມີ ໜໍ່ໄມ້ກໍມີ. ມີປາພ້ອມ ລ້ຽງປາພ້ອມ ປາກໍມີກິນ. ໂອ້ ສວຍງາມເດ້ ຕົ້ນເຕ້ຍໆ ນີ້ມີໝາກແລ້ວເດ້ນີ້ ນີ້ ລົງຢູທູບ. ໂອ້ ສົມບູນເດ້ໝາກພ້າວ ໂອ້ ໂຄດງາມເລີຍ. ບໍ່ແມ່ນມີແຕ່ໝາກພ້າວໄດ້ກິນ ປາກໍມີກິນພ້ອມ. ຖ້າເປັນຄືບ້ານເຮົາແບບນີ້ ໂອ້ ສະບາຍເລີຍ ມີປາກິນພ້ອມ. ຖ້າເປັນບ້ານເຮົາງ່າຍໆ ນີ້ ປູກບັກພິກບັກເຂືອໄດ້ເບິດທຸກຢ່າງເລີຍເດ້ນີ້. ງາມເດ້ ຂະໜາດໝາກພ້າວກໍຍັງງາມ ບໍ່ໄດ້ໃສ່ຝຸ່ນອີ່ຫຍັງເລີຍ ໃສ່ປຸ໋ຍອີ່ຫຍັງ. ເດີນຊົມຕໍ່ຄັບຜົມ. ນີ້ ໝາກພ້າວ ມັນບໍ່ຄ່ອຍສົມບູນເນາະ ເພາະວ່າເຮົາບໍ່ໄດ້ໃສ່ປຸ໋ຍອີ່ຫຍັງ. ລູກອອກຫຼາຍ. ໄປທາງໃດມັນນະ? ນີ້ ເຫັນບໍ່? ໄດ້ແລ້ວ ຈັດໄປເລີຍພີ່ນ້ອງເອີຍ. ນີ້ ເອົາແຊງທາງລ່າງນີ້ ໂຕຢ່ອນໆ ນີ້ກໍໄດ້ ນີ້ເດ້. ເອົາໄປເລີຍແລ້ວແຫຼະ ໜ່ວຍບໍ່ຄ່ອຍງາມປານໃດ. ສ່ຳນີ້ກໍພໍໄດ້ແລ້ວເນາະ ບໍ່ໄດ້ໃສ່ປຸ໋ຍ ບໍ່ໄດ້ໃສ່ປຸ໋ຍຫຍັງເນາະ ເປັນທຳມະຊາດ ມັນກໍດົກຂະໜາດນີ້ ມັນກໍບໍ່ທຳມະດາແລ້ວ. ເຈົ້ານາຍຢູ່ພຸ້ນ ນັ່ງຫຼິ້ນໝາກຄອດອີກແລ້ວ. ລອງພາເບິ່ງມື້ນີ້.